ସମସ୍ତ ଦର୍ଶକ ବନ୍ଧୁ ମାନକେ ଜୁହାର। ଆର୍ ଫେର୍ ସେ ଆପଣ ମାନକର ଲାଗି ନୂଆ ଭିଡିଓଟେ ଆନିକରି ଆଇଛେଁ, ଯେନ୍ଟା କି ବୁଢ଼ା ବୁଢ଼ୀ ଭତ୍ତା, ଯେନ୍ଟା କି ଆପଣ ମାନେ ଯଦି 3000 ଟଙ୍କା ପାଇବାକେ ଯାଉଛନ୍, 3000 ଟଙ୍କା ପାଇବାକେ ଚାହୁଁଛନ୍, ଯେନ୍ଟା କି ସରକାର ବଡ଼ ଘୋଷଣା କରି ସାରିଛନ୍ ଯେ ଯେନ୍ଟା କି ଆପଣ ମାନକର ଲାଗି ଏପ୍ରିଲ 30 ତାରିଖ ସୁଦ୍ଧା ଯେନ୍ଟା କି ଆପଣ ମାନେ ପଇସା ପାଇପାରବେ। ଯେନ୍ଟା କି ମୋହନ ଚରଣ ମାଝୀ ଯେନ୍ଟା କି ମିଟିଂରେ ଯେନ୍ଟା କି ପାସ୍ କରି ସାରିଛନ୍ ଓ ଆପଣ ମାନେ ଏପ୍ରିଲ 30 ତାରିଖ ଦିନ ଯେନ୍ଟା କି ସୁଭଦ୍ରା ଯୋଜନା ଟଙ୍କା ପାଇବାକେ ଯାଉଛନ୍। ଓ ଆପଣ ମାନେ ଯଦି ନୂଆ କରି ଆସିଛନ୍, ଭିଡିଓକେ ଫାର୍ଷ୍ଟ ଲାଷ୍ଟ ପର୍ଯ୍ୟନ୍ତ ଦେଖୁନ୍ ଓ ସବୁ କିଛି ଭିଡିଓ ମାଧ୍ୟମରେ ଯେନ୍ଟା କି ଆପଣ ମାନେ ଜାଣିପାରବେ। ଓ ଯେନ୍ଟା କି ପୂର୍ବତନ ସରକାର ଯେନ୍ଟା କି 25 ବର୍ଷ ଯେନ୍ଟା କି ଇଲେକ୍ସନରେ ଭୋଟରେ ଉଠିଥିଲେ ଓ କେବେ ବି 1 ଟଙ୍କା ନାଇଁ ବଢ଼େଇଥେ, ଯେନ୍ଟା କି 500 ଟଙ୍କାରୁ ଆଗ କେବେ ନାଇଁ ଦଉଥେ। ଓ ଏବେ ଯେନ୍ଟା କି ନୂଆ ସରକାର ଯେତେବେଳେ ଆସଲା ବୋଲକେ ଏବେ 1000 ଟଙ୍କା କରିଥିଲେ। ଓ ବର୍ତ୍ତମାନ ଯେନ୍ଟା କି ଆମର ନୂଆ ସରକାର ଘୋଷଣା କରିଛନ୍ ଯେ 60 ବର୍ଷିଆକେ ଯେନ୍ଟା କି 3000 ଟଙ୍କା ଦେମି ଓ 80 ବର୍ଷିଆକେ 3500 ଟଙ୍କା ଦେମି ବୋଲି ଯେନ୍ଟା ଘୋଷଣା କରିଥିଲେ, ଇ ଘୋଷଣାଟା ଯେନ୍ଟା କି ଏବେ ଯେନ୍ଟା କି ସତ୍ ହେବାକେ ଯାଉଛେ ଓ ଆପଣ ମାନେ ପାଇବାକେ ଯାଉଛନ୍। ଯେନ୍ଟା କି 60 ବର୍ଷରୁ ଅଧିକ ହେଇଥିବେ, ବିଧବା ହେଇଥିବେ, ବିକଳାଙ୍ଗ ହେଇଥିବେ କିମ୍ବା 40% ଭିନ୍ନକ୍ଷମ ହେଇଥିବେ ଓ ଆପଣମାନେ 3000 ଟଙ୍କା ଯେନ୍ଟା କି ଆପଣମାନେ ପାଇବାକେ ଯାଉଛନ୍। ଯେନ୍ଟା କି ଏପ୍ରିଲ 30 ତାରିଖ ସୁଦ୍ଧା ଆପଣମାନେ ଯେନ୍ଟା କି ଆପଣଙ୍କର ଖାତାକେ ଯେନ୍ଟା କି ଡିବିଟି ଲିଙ୍କ ସହିତ ଯେନ୍ଟା କି ଆପଣମାନେ ପଇସା ପାଇପାରବେ। ଆପଣମାନେ ଅତି ଜଲ୍ଦି ଆପଣମାନେ ନିଜର ଆକାଉଣ୍ଟ ଓ ଆଧାରକେ ନେଇ କରି ଆପଣମାନେ ଯଦି ଅତି ଜଲ୍ଦି ଯାଇକରି ଆପଣମାନେ ଡିବିଟି ଲିଙ୍କ କରିଦଉନ୍ ଓ ଯେନ୍ଟା କି 3000 ଟଙ୍କାର ଆପଣମାନେ ପାଇବାକେ ଯାଉଛନ୍, ଯେନ୍ଟା କି ଭତ୍ତା ଟଙ୍କା ଯେନ୍ଟା କି ଆପଣମାନେ 3000 ଟଙ୍କା ପାଇବାକେ ଯାଉଛନ୍ ଏପ୍ରିଲ 30 ତାରିଖ ସୁଦ୍ଧା, ଯେନ୍ଟା କି ସରକାର ଘୋଷଣା କରିଦେଇ ସାରିଛନ୍ ଓ ମିଟିଂରେ ଯେନ୍ଟା କି ପାସ୍ ହେଇସାରିଛେ, ଆପଣମାନେ 3000 ଟଙ୍କା ଫାଇଦା ପାଇବାକେ ଯାଉଛନ୍। ଯଦି ଆମର ଚ୍ୟାନେଲ୍ ଯଦି ଆପଣମାନେ ପହଲା କରି ଭିଜିଟ୍ କରୁଛନ୍, ଜରୁର ଲାଇକ୍, ସେୟାର, କମେଣ୍ଟ କରବାର ନାଇଁ ଭୁଲବେ। ନମସ୍କାର।